መርሐባ ብኩም ሓይሳም ሙተቅብለትና። ምንለ እት መዲነት አስመረ ለሀለ ስቱድዮ ቴሌቪዝዮን ኤረትርየ፣ እግል ዮም ለትዳለ አክባር እግል ልትቀደም ቱ፣ ከሰልፍ ክሉ ለዐባይ ርእሱ። ዲብ ሰነይ ሓለት ዘርእ ሰኔት ደረጀት ክምሰል ሀላ ሸርሐ። እት ምዴርየት ግንዳዕ ዲብ ሕፍዘት ማይ ወትርበት ኬዋ ገብእ ህለ። ዲብ ምዴርየት ሰንዓፌ ቀፎ ሰሙይ ንህብ እግል መትነፋዕ ጅህድ ገብእ ህለ። አከይ መቅርሕ አዘርባይጃን ወአርሜንያ ወመደረቱ ተአከ ህሌት። ካትብ ሕስር ኻርጅየት አምሪከ ዲብ ጃፓን ዝያረት ወደ። ብቆት ሞጅ ወሰረፍ ሪፍ ዲብ መክሲኮ ክምሰል ጀረ ልትሀደግ ህላ። ምነ ርእስ አክባር እት ተፋሲል አክባር እግል ንእቴ። እት ምዴርየት ሰነይ ዮም ዓመት እበ ዐለት ከረም ቅዝር ለተዐመረ እርድ ሐርስ ዲብ ደረጀት ሰኔት ክምሰል ሀላ መስኡል መክተብ ሐርስ ለምዴርየት አሰይድ ብርሃኔ አስመላሽ ሐበረ። ታምም ጽበጡ ምን መንሱር ዑስማን ልተላሌ። እብ ደረጀት ምዴርየት ዲብ ሒን ከረም ምና ለልትዐመር 15,250 ሄክታር፣ ዮም ዓመት 13,779 ሄክታር ማሼላ፣ ስምስም ወብልቱግ ክም ዘረአ እንደ ሐበረ አሰይድ ብርሃኔ፣ ወመብዝሑ ዲብ ደረጀት ሸዌት ወዕንቦባ ክም በጽሐ ሸርሐ። ዲበ ወክደ ሰልፍ ዝላም ሰበት አደገት ወራታት ሐርስ እት ወክዱ ምንማ ይአንበታ፣ ሐር ላኪን ዲብ ቀበት 25 አምዕል 581 ሚሊ ሜትር ዝላም ሰበት ዘልመት ወትራክተራት ሕኩመት ካፊ ሰበት ዳላ ዲብ ወክድ ሐጪር ክም ተሐረሳ አፍሀማ። መስኡል መክተብ ዐማር እቅትሳድ ለምዴርየት አሰይድ እድሪስ አሕመድ እብ ጀሀቱ፣ እተይ ሐርስ እግል ልዕበ ዲብ አጥፍሖት አርድ ለረከዛ በራምጃት ልሰርገል ክም ጸንሐ ወኢተሐረሰ አርድ እግል ኢልትረፍ ሐረስቶት እግል ለዐሙሩ ለቀድሮ አርድ ሌጣ ክም ተሀየበው እንደ ሸርሐ፣ ልትዐመር ለኢጸንሐ 1500 ሄክታር እግል ሐረስቶት ሐዳይስ ክም ተሀየባ አብርሃ። እስክ እላ ለተአፈርህ ዛህረት አንበጣ ክም አለቡ፣ ዲብ ገሌ ድዋራት ለልትረአ ባልዒን ህዬ ሐረስቶት ድድ ባልዒን እንደ ረሸው ክም ዳፍዕዉ ገብእ ክም ህላ እንደ ሐበረ አሰይድ እድሪስ፣ እግል ዳፍዖት አንበጣ እበ ገብአ መዳሊት እግል 300 ሐረስታይ ወአንፋር ቅዋት ድፋዕ ተእሂል ክም ተሀየባ አትአመረ። እት እንባተት ከረም ዝላም ሰበት አደገት ዘርእ ሰራይር ወባልዒን እንደ አክለሰዩ ምኖም፣ እስክ ሰለስ ዶል ለደግመው እቱ ወክድ ክም ዐላ እንደ ሐበረው ለሐረስቶት እብ ጀህቶም፣ ሐር ለዘልመት ዝላም ቅዝር ወለወደዉ ጅህድ አርዶም ዲብ ደረጀት ወሊድ እብጹሑ ክም ሀላ ሐበረው። እት ምዴርየት ግንዳዕ፣ ስካን እዳረት ደዋይሕ ጋሕቴላይ፣ ዐድ ሹመ፣ መትከል እቤት ወደንገሎ ለዓል ወተሐት፣ እት ሽቅየት ወአስነዮት አክረት ወአሸረዐት ክምሰልሁመ ዳውየት መሽከፍ ወሓይዝ ለረከዘ ዕዉት ሽቅል ኬወ ወዱ ህለው። እብ አሳስ ሐብሬ፣ ሰብ መቅደረት ሐርስ እት እዳረት ደዋይሕ ደንገሎ ለዓል ወተሐት 8,877 መትር ምክዓብ አሸረዐት፣ እት ደንገሎ ተሐት ህዬ 5,559 መትር አክረት፣ እት እዳረት ደዋይሕ ዐድ ሹመ 3,827 መትር መክዓብ አሸረዐት ወ23,104 መትር አክረት ሽቁይ ህለ። ስካን እዳረት ደዋይሕ መትከል አቤትመ፣ እት አሳናይ ዐግምት ጀሪፋት መሽከፍ ወሓይዝ ወዳወየት መዳንን ሸቁ ክም ህለው ወኪል ኤሪና አፍሀማ። ስካን ሽብህ መዲነት ጋሕቴላይ እብ ጀህቶም፣ እስክ እላ 320 ሄክታር ግልቡብ ለዐለ ዕጨይ ተመር ሙሰ ዲብ ለነድፎ፣ እት ኸጥ አስመረ ባጽዕ ክምሰልሁመ፣ እት ኸጥ ጋሕቴላይ ሽዕብ እግል መካይን ምሽክለት ካልቅ ለጸንሐ 10 ኪሎ ሜትር ጽርግየ አስነው። ለፊራሮ አስንዮት መድረሰት ካልኣይት ደረጀት፣ አስንዮት መጸበር ዐመሲ ወሽቅየት ዘሪበት መርከዝ ዓፍየት ጋሕቴላይ ከምክም። እት ምዴርየት ሰንዓፌ ለሸቁ መተውበት ንህብ ብዙሕ ተዓብ ወማል ለኢጠልብ ቀፎ ሰሙይ እብ ርሒቡ እግል ልትነፍዖ ጅህድ ትሩድ ገብእ ህለ። ሙዲር ዓም መሕበር መተውበት ንህብ ምዴርየት ሰንዓፈ አሰይድ እብራሂም ሱሌማን እግል ኤሪና ዲብ ለሀበዮ ሐብሬ፣ መሕበር መተውበት ንህብ ዝያድ ለልትጠወር እቡ አብካት እግል አጥፍሖት እብ መትአያስ ሸቄ ክምሰል ሀለ ሐቆ ሸርሐ፣ እት ድዋራቶም ለልትረሽረሽ አድውየት ድድ ሀረሞ ወባልዒን ዲብ አሽቃሎም መሽክለት ጋብእ እቶም ሰበት ሀለ፣ ሰብ ምህነት ሐርስ ሕስር ውቁል እግል ልሆቡ ተሐሰበ። ዲብለ ምዴርየት ምን ለ24 እዳራት ደዋይሕ ለ18 ዲብ ተወቦት ንህብ ለናስብ ክምሰልተን ለሐበረ ሰክረተር መሕበር መምህር እስማዒል መሐመድ ኑር፣ እበ ገብአት ድራሰት 8800 ዕሽል እግል ልትፋረ ዲቡ ለቀድር አካን ምንመ ህለ፣ አስክ እለ ለአሽቃል እት ሕዱድ ድዋራት ሌጠ ጋብእ ክምሰል ሀለ አፍሀመ። መምህር እስማዒል እንደ አትላ፣ መሕበር አስክ እለ ለልሙድ ቀፎ ልትነፍዖ ለህለው ሐረስቶት፣ ዲብላ መሕበር ክምሰል ልትከምከሞ እግል ልግበእ ወአምሮም እብ ሰበት ቀፎ ሰሙይ ለትትረከብ ምኑ እተይ እግል ልጠወሮት አትፋዝዖት ገብእ ምንመ ህለ፣ ልሳዕ ሽቅል ትሩድ ለለአትሐዝዩ ክምሰልቱ አፍሀመ። ለሽቅል ትሉሉይ ጅህድ ወመታብዐት ለጠልብ ክምሰልቱ እግል ልፍሀሞ ክምሰል ቀድረው ለሐበረው መተውበት ንህብ፣ መሕበር እብለ ወደዩ ማወድዩ ለህለ ጅህድ ብዝሓም ምንመ ህለው፣ ዝያድ እግል ልትናየቶ ፈርዕ ውዛረት ሐርስ አትአማር ምስል ቀፎ ሰሙይ ወብዕድ አላት እብ ገበይ መሕበር እግል ልትዋዛዕ ተሐሰበው። እሰነት 2015 ለተአሰሰ መሕበር መተወበት ንህብ ምዴርየት ሰንዓፌ፣ 247 ቀፎ ለመድ፣ 74 ቀፎ ሰሙይ ወ650 ጥውር ቀፎ እብ ዓመት 974 ዕሽል ንህብ ቡ። ዲብ ምዴርየት አፍዐበት ወሰገነይቲ እግል ምስኩናም ሐርብ ክምሰልሁመ ሰዳየት ለተትሐዝየን ሕጉዛት ዓይላት 77 አልፍ ናቅፋ ሰዳየት ተሀየበት። እብ አሳስ ለባጽሐተነ ሐብሬ፣ ፈርዕ ወጠንያይ መሕበር ምስኩናም ሐርብ እት አቅሊም ቅብለት በሐር ቀያሕ እት ምዴርየት አፍዐበት ለህለው ሕጉዛም አንፋሩ 39 አልፍ ናቅፋ ሰዳየት ግሩሽ ወደ። ለመሕበር ቀደም እላመ እትለ ምዴርየት እግል 32 ሕጉዛም አንፋሩ እግል ናብራ ለልትነፍዖ እበ ሰዳየት ዋዲ ክም ዐለ ልትፈቀድ። እት ምዴርየት ሰገነይቲመ ስካን እዳረት ደዋይሕ ዐዲ ቀይሕ ወደግረ መሬቶ እግል ሕጉዛት ዓይላት 38 አልፍ ናቅፋ ተሀየበት። ከገድም ሓይሳም ሙተቅብለትና እስክ እላ ለትቀረበ ማ ለትቀደመ አክባር ቀበት ዐድ ቱ ለዐለ፣ እዘ ለዲቡ ንትዐዴ አክባር ካርጅ ቱ። ከምስልና ጽንሖ። ምን አክባር ካርጅ፣ አዘርባጃን ወአርሜንያ። ለክፍ ሚሳይላት ወአስለሐት ክቡድ ልትባደለ ለህለያ አዘርባጃን ወአርሜንያ፣ ዲብ ሰብ ደሐን እባ ትጀሬ ከሳር ሐድ ለሐምየ ክምሰል ህለያ ትሸርሐ። አርሜንያ፣ ዴሽ አዘርባጃን ዲብ አግዳ መዳይን ለክፍ ሰበት ትወዳ፣ አርወሐት ብዝሓም ሰብ ደሐን ክምሰል ፈኔት ትሸክት ህሌት። አዘርባጃንመ ዴሽ አርሜንያ ሰብ ደሐን ሀድፍ ዋዲ ለህላ ለክፍ ክምሰል ወዴት ተሐሜ። እብ ሰበብለ ዐስራይ አምዕሉ ድውር ለህላ መትባዳል ዘብጥ አምአት አንፋር ክምሰል ቃተለው ወዲብ ማል ከሳር ክምሰል ጀሬት ልትሀደግ። ክለ ለደውለት ለደግሽ እግል ለአብጥራ ምን ሙጅተመዕ ዐለም ትትቀደም እተን ለህሌት ሊካ ሰበት ነክረያሀ ለከሳር እግል ትዚድ ክምሰል ቀድር ልትሐበር። ሕኩመት አዘርባጃን ወእግዳ በዐል ሽርከተ ላተ ትርክ፣ ዲባ ገብእ ጅህድ ሰላም ዶር ዐባይ እግል ለህሌ እግላ ትትላከ ዲብ ህሌት፣ አስክ ሞስኮ ለጌሰ ውቁል ወፍድ አርሜንያ ህዬ፣ እብ ሰበትለ ደግሽ ወእግል ትትባጻሕ ለትቀድር እትፋቅየት ሰላም ምስል ርኢስ ሩስያ ቭላድሚር ፑቲን ወብዕዳም ሰብ ሰልጠት ክምሰል ሀድጋ ልትሸረሕ ሀላ። እብ ጀህት ብዕደት፣ አሚን ዓም ሕልፍ ቅብለት አትላንቲክ ኔቶ፣ ጄንስ ሸትልተንበርግ፣ ማለ 5 ኦክቶበር ዲብ መዲነት እስጠንቡል እንደ ጌሰ፣ እብ ሰበትለ ደግሽ ምስል ርኢስ ትርክ ረጀብ ጣይብ ኦርዶጋን ሀድገ። ህቱ ክለ ለደውለት አብጠሮት ዘብጥ እግል ሊደያ ልትላከ ዲብ ሀለ፣ ርኢስ አርዶጋን ላኪን፣ ፈጊር አርሜንያ ምን መንጠቀት ናጎርኖ ካራባክ እንዴ ልትሐከድ ማ እንዴ ልትአከድ እትፋቅየት አብጠሮት ዘብጥ ክምሰል ኢትገብእ እብ ድግማን ወደሐ። ካትብ ሕስር ካርጅየት አምሪከ ማይክ ፖምፔዮ ዮም 6 ኦክቶበር ናይ ሐቴ አምዕል ዝያረት እንደ ወደ፣ ምስል ናይ ጃፓን ታንጃሁ ቶሺማቱሱ ሞቶጊ እንደ አመሕበረ እት ጠወሮት ዕላቀት ክልኤ ለጀህት ሀድገ። አግደ ሀደፍለ ዝያረት፣ ምስል ሕርያን ርኢስ ውዘራእ ጃፓን ሐዲስ ዕላቀት ክልኤ ለደውለት እግል ትዳቀብ፣ ወተእይድ አምሪከ እግል ርኢስ ውዘራእ ጃፓን ሐዲስ ዮሺሂደ ሱጋ እግል ትትሸረሕ ክምሰልቱ ትሸርሐ። ካትብ ሕስር ካርጅየት አምሪከ ዲበ ሀበዩ ሸሬሕ፣ ርኢስ ውዘራእ ዮሺሂደ ሱጋ ፍንጌ ክልኤ ለደውለት ለህሌት ዕላቀት እግል ትደቀብ ወትዕቤ እግል ልትከደም እንደ ትላከ፣ ዕላቀት ትርድት ናይ አምሪከ ወጃፓን ዲብ መንጠቀት ሰላም ወመስኩበት ዲብ አከዶት አሳስየት ክምሰልተ ሐበረ። ወዚር ካርጅየት ጃፓን እብ ጀህቱ፣ ሕኩመቱ ሐዳስ ለቀደም እለ ዲብ ዕላቀት ምስል አሜሪከ ልትከደም ዲቡ ለጸንሐ ዐገል ክምሰል ትታበዕ እንደ አከደ፣ አሜሪከ ምን አግደ ሰብ ሽርከት ጃፓን ክምሰልተ ሸርሐ። እምበል እሊ፣ ሀይአት ጃፓን፣ አምሪከ፣ አውስትራልየ ወህንድ ዲብ ቀድየት ኢንዶ ፓስፊክ ዲብ መዲነት ቶክዮ ክምሰል ሀድገው ተሐበረ ከሀለ። ለህድግ ዲብ ቻይና ለረከዘት ልእከት ክምሰል ተህለ እግሉ፣ ለቀድየት ምን ቅሩብ ለደሉ መሐልሊን ለሐብሮ ህለው። ዲብ ሐልፈ ሰለሰ አምዕል ዲብ ግንራሪብ ከሊጅ ሜክሲኮ ለበጽሐ ሞጅ ወሰረፋሪፍ ጋማ ብቆት ወሓይዝ ክምሰል ሰበበት ሐበረ። እበ ብቆት ለጣቢዐት ምን ልውሕዶ ሐምስ ነፈር ክምሰል ሞተው ወእብ ዐስሮታት ለልትዐለቦ ብዕዳም ክምሰል ጃረሐው ሀይአት ደሐን መደንየት ሜክሲኮ ዲብ ለሐብሮ፣ ዝያድ 600 እልፍ ነፈር ተእሲር ጋብእ ዲቦም ክምሰል ሀለ ሸርሐው። ሞጅ ሰረፋሪፍ ጋማ እትለ ሰነት እለ ዲብ ምሒጥ አትላንቲክ ለትበገሰ 24ይት ስም ለትሄበቱ ሞጅ ወሰረፋሪፍ ክምሰልቱ ልትሀደግ ሀላ። ለሞጅ ዲብ አርድ ግንራሪብ ሜክሲኮ ዲባ በጽሐቱ ወክድ ክምሰል ሀድአ ወሐወነ ተቃሪር ሜትሮሎጂ ለሐብር። ከገድም ሓይሳም ሙተቅብለትና መታብዐትኩም ዲብ ነሐምድ፣ ለእግል ዮም እዱልያሙ ለዐልና አክባር ቀበት ዐድ ወካርጅ ዲብ ልታም ሀላ። ደሐን መዩ።